မြန်မာနိုင်ငံဟာစီဒီပထိုးတွေပေါ်များတည်ရှိရာနိုင်ငံတနိုင်ငံဖြစ်ပါတယ်ဗုဒ္ဓရုပ်ပွားတော်တွေကိုကြောက်စိစကြင်တဲကြောက်ထန်းကြောက်ကြေးအင်းကြေးအုပ်လင်ခင်အစရှိတဲ့ကြောက်အမျိုးအစားတွေနဲ့ကြီးညိုစရာကောင်းလောက်အောင်ထူးစစ်ပြုလုပ်ထားတာဖြစ်ပါတယ်မန္တလေးမြို့ဟာကျောက်စစ်ထုလုပ်တဲ့အဓိကနေရာဖြစ်ပြီးကျောက်စစ်အလို့ယုံပေါင်းများစွာတည်ရှိတဲ့မြို့လည်းဖြစ်ပါတယ်အများအဖြစ်စင်တုတော်တွေကိုစကြင်ကြောင်းနဲ့ထုလုပ်တာဖြစ်ပြီးစကြင်ကြောင်းတွေကိုတော့မန္တလေးတိုင်းမတရားမြို့နယ်စကြင်ကြီးရွာကစကြင်တောင်တွေကနေအများဆုံးထုလုပ်တာဖြစ်ပါတယ်စကြင်တောင်ကရရှိလာတဲ့စကြင်ကြောက်တွေကိုမန္တလေးနဲ့စကိုင်းကိုအဓိကပို့ဆောင်ကြပါတယ်။စင်းသူတော်အရွယ်အစားအလိုက်ကြောက်စည်းတန်ဖိုးကိုလည်းသတ်မှတ်ထားပါတယ်။ရောင်းတာကတော့ခုဒါမလိုချင်တဲ့ကြောက်ကိုခွဲခြံစိတ်ကြပြီးလို့ရှိရင်အဲ့ဒါကကားနဲ့လည်းဝယ်တာပဲကား3တန်ကား6ကား6ဘင်းကားတစ်စီးကိုဒါ1000ပေးရတယ်။ဒါခြားတဲ့လူကသူ့ပိုင်သူမျိုးသမီးတွေငှားပြီးတော့တင်ရတာ။အဲ့ဒါကတော့ဒါအကြံပိုင်းကဆိုင်ရာပေါ့။ခုလိုကိုယ်လိုကိုဆရာတောင်းနေတဲ့လူကြောင့်မျိုးကြတော့ဒါ2000ညာတော့ပလင်မောကို2000လို့ခေါ်တာပေါ့နော်အစားဆုံး30 42လက်မှရှိတယ်အဲ့ဒီဟာမျိုးကိုဒါရောင်းစားမယ်ဆိုလို့ရှိရင်ဒီတောင်းပေါ်တိုင်းရောင်းစားမယ်ဆိုရှိရင် 5000 မှအထက်ပဲရှိတယ်ညရင် तू က2000ဝဲ3000ဒီလောက်ပဲရှိတာပဲပုံမှန်အဖြစ်ခုနှစ်လက်မှရှိတဲ့စကြင်ကြောက်တုံးတုံးကို700ရှစ်လက်မှရှိတဲ့ကြောက်တုံးတုံးကို1500ကျပ်ဆယ်လက်မှရှိတဲ့ကြောက်တုံးတုံးကို2000ကျပ်ပေးရပြီးတပေကြောက်တုံးကိုတော့ကျပ်ငွေ3500နဲ့ဝယ်ယူရတယ်လို့သိရပါတယ်စင်းသူတော်ထုလုပ်တဲ့လူတွေဟာတပေကြောက်တုံးကိုတော့အများဆုံးမှာယူကြတာပါမန္တလေးတိုင်းကဖြစ်တဲ့ဒီကြင်ကြီးရတဲ့ကြောက်တွေဖျားတွေကြောက်စင်းသူနေတကာပေါ့ရန်ကုန်ဟိုးအောက်ပိုင်းအဝဲတို့ဘိတ်တို့အလူပတိယာစပြင်ပူရတာပေါ့ဟိုထဲဆိုလဲရှေ့ဆိုရင်တရုတ်ပြည်ထိတို့ပတ်ကြတယ်ဒီဘုရားတွေကအဲ့မှာဆိုရင်တော့အစုကိုတိမ့်နဲ့ချီဝဲတာရုပ်ကတော့တိမ့်နဲ့ချီဝဲတာအစုနဲ့စုဝဲတာပုံမဟုတ်ဘူးဘုရားစင်တုတော်တို့ဖြစ်ဖို့ကြောက်တုံးတုံးကိုအရင်ဆုံးတရိကံပုံပေါ်ပေးရပါတယ်။အဲဒီနောက်ဘေးနှစ်ဖက်နှစ်ချက်ညီအောင်ခဲတံနဲ့ဘဟုအနေလိုင်းဆွဲပေးရပါတယ်။လိုင်းပေါ်ပြီးရင်တော့ဘုရားစင်တုတော်ရုပ်လုံးပေါ်လာဖို့အကျန်းထည်ထုလုပ်ရပါတယ်။ကျောင်းပေါ်လာတဲ့စင်တုတော်တွေကိုလက်မောင်းပခုံးတော်ရှေဖွားတော်နဲ့သင်္ကန်းအသွန်တွေကိုထင်ရှားလာစေဖို့ပုံထွင်းရပါလေပုံထွင်းရမှာလဲအမှုစိတ်ပြုလို့ရတာဖြစ်ပြီးအမှားပြေမရှိအောင်စနစ်တကျဂရုစိုက်ထွင်းလို့ရတာပါဒီပညာရက်ကဟိုကျေပြန့်နေပေါ့နော်ကျေပြန့်နေဆိုတော့သူကကြောက်စစ်မာရွေးမခံ
Maju makan muzua. So tni ya malai ya. Tersulung apa lelai biang. Tertau malai. Si tau nulai biang. Tni ya malai terbolong biang. Ado melulu ada so. Ku dini ada cem makan. Dini ada cem makan. Dini ya malai do tau. Kalau di ngah lelai ada so. Alu nasi ni kacau. Kini aje. Nasi muka. Cing ni mahai biang. Dua jam. Alah, dua jam tu ah, lama dua jam sih mah. Lama ni kan mahal, mahal ni kaya ah, ah dah lama lama mahal. Kau dua mah, dia tu kau dua mah. Dengan ni jom ni, lama dia hari dua, kau dua mah, dia tu. ผู้กองหนุ่มไปมาแล้วยังลงหนอนเพื่อกูเช่นสัตย์ใจหนีไปปมพ่อไปยาวมาไหมเฮ้ยพี่หนอในข้างหนอนในสันหนอในแขนหนอนรีกูอธิษฐานยิ้มสวยไปปมจุ้ยยาวอะไรเจ้าเองก็พิจารณาเส้นดูดูเชื่อลาบิสอยหนอที่ได้ลาบ่อช่อแก่ไปยาวมาพิบาร์เส้นดูดูกูอธิษฐานคือใช้ผู้ลูกอับไปที่ก้าจ่าเรียนหนาหนอถึงกันต้องและช่องหนอนในเชื่อช่องหนอนรีกู ก็เป็นเรื่องปกติไปบุลุเอปาร์เลยช่วงนี้ก็มีที่เป็นส่วนหนึ่งสิ่งหนึ่งเลยเพียงแต่เราไม่สนใจก็เป็นกุญแจสุดที่ทำให้ช่วยกันไปยาวเลยที่สิ่งหนึ่งที่สิ่งหนึ่งทำให้เราสบายเลย ซีซีเส้นปีนอช่อกันเนี่ยเส้นปีโซมิลูเปียยามาวะน้องสองเส้นนี้เนี่ยช่วงหลังปลายปีพี่เด็กที่เส้นดูดูช่วยชาปียามาพี่บาร์เลยที่เส้นกูช่วยยิ่งเส้นลูเล็กข้อสูบาร์เลยกูลงกันเนี่ยไปสิเลยจ้ะไปสิบีบาร์บีโซมาเผาได้ข้ามจ้ารอหนูกันเลยก่อนหนูกันจ้ารอที่เผาได้เส้นมิวมิวเส้นนั้นมิวมิวบ่ดูนี่อันเนี่ยดูบ่เลี้ยงยี่ตัว ตุนี่อันเนี่ยดูบ่เลี้ยงยี่ตัวเว้นอันเนี่ยเส้นเว้นอันเนี่ยเส้นไอ้ลูกเส้นมิวเนี่ยตรงสวยบีโร่เมียนาเลยเมียนาบูรุบ่เนาะไอ้ลูกมิวเมียนาทุเรศกับเมียนาทุเรศแต่ไอ้ลูกมิวเลยเนี่ยโอ้เขี้ยกาดูได้แล้วบ่คู่เขี้ยกาดอกยี่น้องว่าไอ้ลูกมิวมองมียาวแต่เส้นเนี่ยชอบเบี้ยเว้นชอบเบี้ยชอบเบี้ยอะไรยี่ดีโกงลงประมาณลงลงเลยว่าละ ช่วยยามาเส้นดูดอยยี่ปลาละเนี่ยลงหนอยาคงนักข่าวเนี่ยสั่นหนอรีกูปีบินเทียช้าเต้าวันเดียวเสียดานเนี่ยเต้ใจปมพอยช่วยปีอาบาร์เลยแต่งานหนอรีกูเลยช่วยยังช่วยปีอาบาร์เลย เราส่งพิซซ่าตัวไปส่งเองเนาะชาวนาเวนเซงก็ชาวตัวไปพิบาร์เลยชาวนาเวนเซนดูดอะไรกูพี่สาวนั่นวีนี่เป็นกงสายนี่เนี่ยเซนดูพิโรเตอโลยงเลยมาเลยช่างชาจาวาเลยมาเลยมาเนี่ยฮารองเข้าดองมีอะไรบ้างเนาะฮารองเข้าดองมีอะไรรู้ไหมตัวเราบ้านไหนที่เรารู้ตัวเราไม่มาบูโดเองเนาะฮารองเข้าดองเราแบบ จะน่ารีดีก็ได้ที่นี่เราได้บูโดนั่นเนี่ยเป็นอะไรที่เราได้บูโดนั่นเนี่ยไม่เอาเป็นไม่เอาบูโดนั่นเอาลูเลยดีเลยเท่าดับบ่ในมานาเกมบ้าสัตว์จริงจังในทุเรศเซนดูดอริโกมีน้องมีเล็กเทกเรียสัตว์เดินปีรูปุโสกเจ้าตียาบาร์เลยเซนดูดอทุเรศลูเรนี่เนี่ยไม่เอาปีดูจีนอยู่ไหนบ่พอได้เซนดูดอริโกทุเรศไปยาจีฮะกูดูเลยจะวันเลยว่าลูแม่ตาขยุเลยสิจ้าเต็มใจเลยยาบาร์เลยขมยา